ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም ምሴት 21 ኦክቶበር ሰነት 2021 ዱሉይ ለሀለ አክባር እቀርብ እግልኩም። ከክመ ልሙድ ርእስ አክባር እቀድምኩም። ውቁል ልኡክ መሕበር ወጠን አዋልድ አንሳት ኤረትርያ ዲብ ሩስያ ዲብ እድንያይ ወዕለ አንሳት ሻርክ ሀላ። እት ግዝግዘ ምዴርየት ሐማልማሎ ዲብ መርከዝ ዓፍየት ለልትፈረጀ እማት ዕልበን ዐቦት አርአ። ዮም ዲብ መራክዝ ክልኩል አቅሊም ምግብ እበ ገብአ ፍሑሳት ላቦራቶሪ ሰማን መዋጥኒን ኮሮና ቫይረስ ረከበ ዲቦም። ናይጄርያ ወቱርክያ ዕላቃተን ዲብ አምን ወተጃረት ለለአደቅብ እትፋቅያት ዲቡ ፈረመያ። ብሪጣንያ ወኒውዚላንድ ዲብ አደቃብ ዕላቃት እቅትሳደን ከድመ ክምሰል ህለያ አከደያ። እት መዲነት ሺያንግ ቻይና ብቆት እንፍጃር ጋዝ ሳደፈት። ምን አርእስ አክባር ዲብ ተፋሲሉ። ውቁል ልኡክ መሕበር አዋልድ አንሳት ኤረትርያ ዲብ ሩስያ እተ ገብእ ለሀላ እድንያይ ወዕለ አዋልድ አንሳት ዐለም ሻርክ ሀላ። ተፋሲል እሊ ከበር ምን ሓምድ አቡበከር ልተላሌ እግልኩም። እብ ርኢሰት መሕበር ወጠን አዋልድ አንሳት ኤረትርያ ለትመረሐ ውቁል ልኡክ መሕበር ወጠን አዋልድ አንሳት ኤረትርያ፣ አደቀቦት እድንያይት ምስንዮት ወዐቦት እቅትሳድ እት ሐንቴ ለትብል ሰእረት፣ ምን ዮም 13 አስክ 15 ኦክቶበር እት መዲነት ሰንት ፒተርስበርግ ሩስያ እተ ገአ ሳልሳይ እድንያ ወዕለ አዋልድ አንሳት ዓለም ሻረከ። እተ ምን ዝያድ 100 ድወል አፍሪቀ፣ ምግባይ ምፍጋር ጸሓይ፣ ኦሮበ ወኤስያ ለመጽአያ ሜርሐት ናይ አዋልድ አንሳት መሓብር ወሙነዘማት ለሻረከ እት ወዕለ፣ ዶር አዋልድ አንሳት እት ብንየት ሙጅተማዕ ወዓለም፣ ስን መንበሮ ወድ አዳም፣ አደቀቦት ዶር አዋልድ አንሳት እት ክስአት ረአስማል ወሸራከት፣ ክምሰሌሁመ ተጃርብ ድወል ወእድንያይ ሙነዘማት እት ቀድየት አዋልድ አንሳት እብ ፋይሕ ተሀደገ እቡ። እምበር እሊ፣ እተ ወዕለ ናይ ሰለስ ሰነት ወራታት ጌማም ልትቀደም እት ሀላ፣ እተ ህለ መታክል እብ ህድግ ወመትባዳል ተጃርብ፣ እት ናይ ሕበር መፍሁም እግል ልትበጸሕ እተ ሰደ አርደት እት መፋሀመት በጸሐት። ውቁል ልኡክ መሕበር ወጠን አዋልድ አንሳት ኤረትርያ መድመጦት ለወዕለ፣ ምስል ወካይል ለትፈናተ ድወል ህድግ እንደ ወደ፣ አብካት ወመታክል ኤረትርያ አዋልድ አንሳት እንደ ወደሐ፣ እብ ተዕሊም ወቴክኖሎጂ እግል ለሄረ ልሸቀ ክምሰል ሀላ አፍሀመያ። እድንያይ ወዕለ አዋልድ አንሳት ዓለም እት ክል ሰለስ ሰነት ለገብእ ወዕላ ቱ። እሊ ክእነ እት ሀላ፣ ኤረትርያ ዐውቴታት ድብሎማስየት ወሸባባት ድብሎማስይን እታ ትብል ሰእረት፣ ውዛረት ካርጅየት ሩስያ እንደ ትነዘመ፣ ምን ዮም 12 አስክ 15 ኦክቶበር እተ ገአ ወዝያድ 40 ደውለት ለሻረከየ እቱ ራብዓይ ወዕለ ዓለም ሻረከት። ነሐምደከ ሓምድ አቡበከር። እት ግዝግዘ ምዴርየት ሐመልማሎ፣ ዕልብ ናይለ ዲብ መርከዝ ዓፍየት ለልትፈረጀ እማት ዐቦት አርአ። መስኡል መርከዝ ዓፍየት ግዝግዘ ሴድያይ ነርስ አሰይድ መሐመድ ዑስማን ሙሰ እግል ኤሪና እተ ለሀበየ ሐብሬ፣ ፈዛዐት ሸዐብ ዲብ መትነፍዖት መአሰሳት ዓፍየት ክምሰል ትወቀለ፣ ዲብ ሰነት 2019 ዲብ መርከዝ ዓፍየት ናይለ ትፈረጀየ እማት ዕልብ 208 ክምሰል ዐለ፣ ዲብ ሰነት 2020 ህዬ እብ 51 ምእታይት እንደ ዜዳ፣ 315 ክምሰል በጽሐ ዲብ ሸሬሕ፣ ዲብ ቀበት ስዕ ወሬሕ ናይ እለ ሰነት ጎነ ህዬ፣ ለዕልብ 244 ባጽሕ ክምሰል ሀላ አፍሀመ። መራዐየት ቀደም ውላደት ለወድየ እማትመ ዕልበን ዲብ ዘይድ መጽእ ክምሰል ሀለ ለሸርሐ ሴድያይ ነርስ መሐመድ ዑስማን፣ ሽቂት ለህሌት ዐመሲ ለጸንሐ ዲበ አካን ዲብ መንገፎ እማት ወአግሩዝ ሐዞተ ዐባይ ክምሰል ህሌት እት ለሐብር፣ እግል ለሔሰ ከደማት ለመአሰሰት እብ ብናእ፣ ብንየት ተሕትየት ወመቅደረት አዳም እግል ትትሓየስ አትፋቀደ። በራምጅ ፍድኢት ሰኒ ክምሰል ልትቀየም ዲብ ሸርሕ ህዬ፣ ዛህረት መላርየት እግል ትትሀወን እብ ትሉሉይ አትፋዝዖት ወነዳፈት ድዋር እግል ልግበእ ወላሙስያት እግል ልትወዘዕ፣ ዲብ ዐዶታት ዐስተሩ፣ ተንዐለቡ፣ ቀርዋት ወደንበሮም ለትየመመው ሐካይም አጋር ህዬ፣ እትሊ መጃል ለልትሐመድ ዶር ለአገዱ ክምሰል ህለው ወደሐ። ዮም ዲብ መራክዝ ፍሑሳት አቅሊም ምግብ እበ ገአ ፍሑስ ላቦራቶሪ ሰማን መዋጥኒን ምን አስመረ ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ ሀለ፣ ኮሮና ቫይረስ ለረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለዐለት ሰለስ መዋጥን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮም 6788 ባጽሕ ሀላ። 6694 ምን እሎም እንደ ሐየው ለሳርሐው፣ 45 ለትወፈው፣ 49 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት 21 ኦክቶበር ሰነት 2021። ውዛረት ዓፍየት ምስል ሰብ ሽርከታ እንደ ተዓወነት ዲብ ምዴርየት ሐጋት እተ ሀላ ዕያዳት ከርመድ፣ ዐድ ፋካይ ወሐሺሻይ፣ ክምሰልሁመ ዲብ እስብዳልየት መዕያ ሐጋት ከደማት ማይ ካፊ ሸቄት። መስኡል መክተብ ውዛረት ዓፍየት ናይለ ምዴርየት ኔርስ ገብረመስቀል ገብረሂወት እግል ኤሪና እተ ለሀበየ ሐብሬ፣ ለ350 እልፍ ናቅፋ ለከለፈ መሽሩዕ ማይ እግል ሰብ ምህነት ምን ገብእ ወስካን ረሀየት ክምሰል አምጸ ሐበረ። ለመሽሩዕ ባስካት፣ መዲድ ዐነድር ማይ ወብዕደት ብንየት ተሕትየት ለከምክም ዲብ ገብእ፣ ለአበረ ከፍፍል አብያት ናይላ እስብዳልየትመ ክምሰል ሰነ ወድሐ። ለመሽሩዕ ከደማት ዓፍየት ለለአትሓይስ ክምሰልቱ፣ ወእተ መጽእ አውካድመ ዲበ ታርፍ ለሀለ መአሰሳት ዓፍየት ክምሰል ለአተላሌ አሰይድ ገብረመስቀል እብ ተውሳክ አከደ። መሕበር ሰብ ምራድ መትበርዐት ደም አቅሊም ግብለት እተ ሐልፈ ሰብዕ ሰነት መትነዛሞም እስክ ምዴርያት እንዴ አፍየሐ፣ ጠለብ ህያብ ደም ዲብ መአሰሳት ዓፍየት ክምሰል አድመነ ዲብ መዲነት መንደፈረ እተ ወደዩ ጌማም አትአመረ። ርኢስ ለመሕበር እተ አቅሊም አሰይድ አብርሃም ዮሐንስ እተ ቀደመዩ ተቅሪር፣ ለመሕበር እተ ሐልፈ ሰኖታት ዲብ ምዴርያት መንደፈረ፣ ድባርወ፣ ዐዲ ካላ ወዐዲ ቀየሕ ዝያድ 6400 ውሕደት ዐሻይን ደም ክምሰል ትበርዐ ሐበረ። እት ሐምስ ምዴርያት ለልትረከቦ 147 አንፋር መሕበር፣ ፈሀም መትበርዖት ደም ዲብ መጅተማዕ እግል ልስበቅ ወእብ ኢረኪብ ደም ለትመይት አርወሐት እግል ኢተሀሌ ክምሰል ልትጻገም ለወድሐ አሰይድ አብርሃም፣ ዕልብ ሰብ ምራድመ ወስክ ክምሰል ሀለ አከደ። መሻርከት እብ እንክሮም፣ ሕዳን ናይላ ደም ለልትሐፈዝ ዲቡ አግርበት ዲብ እስብዳልያት እግል ልርሄ ወማልያትለ መሕበር እግል ቲዚድ ለትከስሰ ጀሀት ሐል እግል ቲዴ እግሉ ትላከው። መሕበር ሰብ ምራድ መትበርዐት ደም አቅሊም ግብለት ዲብ ወሬሕ ማርስ ሰነት 2015 ክምሰል ተአሰሰ ወሳይቁ ለአክድ። እት አቅሊም ጋሽ ባርካ ምዴርያት ፎርቶ ሳዋ ወድገ እግል ሐድ 170 ሕጉዛም ደረሳ አላት ምህሮ እብ ሰዳይት ትወዘዐ። ለእብ ውዛረት ዐመል ወደማነት እጅትማዕየት ለገብአት ሰዳይት፣ ደረሳ እብ መሕገዝ ምን ተዕሊም እግል ኢለአትካርሞ ወእግል ልትናየቶ ለሀደፈ ክምሰል ተ ተአመረ። ወካይል ለመካትብ እተ ሀበወ ሐብሬ፣ ለአላት አተላላይ ናይላ እግል ደረሳ ወሕጉዛም ከፈፍል መጅተማዕ ለትገብእ መዓወነት ክምሰልቱ ዲብ ወድሖ፣ መሓግዝለ ዓይላት እግል ልርሄ ለቦም ተ ሰእየት ሸርሐው። ለአላት ምህሮ ዲብ ምዴርየት ፎርቶ ሳዋ እግል 88 ደረሳይ ወዲብ ምዴርየት ድገ ህዬ እግል ሰማንየ ደረሳይ ክምሰል ተሀየባመ ለሐብሬ እብ ተውሳክ ተአፍህም። ሓይሳም ወሓይሳት መተቅብለትና ሐቆለ መዐደይት እብ አክባር ካርጅ እግል አቅብለኩም ቱ። ናይጄርያ ወቱርክያ ዕላቃተን ዲብ አምን ወተጃረት ላለአደቅብ እትፋቅያት እቱ ክምሰል ፈረመያ አትአመረያ። ክልኤ ለደውለት እተ እትፋቅያት ለፈረመያ ናይ ክልኤ ምዕል ዝያረት እግል ልውዴ፣ ማሌ 20 ኦክቶበር መዲነት አቡጃ ለአተ ርኢስ ቱርክ ረጀብ ጠይብ ኦርዶጋን፣ ምስል ናይ ናይጄርያ ታንጃሁ ማማዱ ቡሃሪ ሐቆለ ትዋጅሃቱ። እብ አሳስለ እትፋቅ ናይ ክል ሰነት መትባዳል ትጃረት ክልኤላ ደውለት እት ዝያድ 1 ቢልዮን ዶላር እግል ልትወቀል ክምሰልቱ ለተቃሪር ለአክድ። እት ዮም 19 ኦክቶበር ዲብ ቶጎ ሕድ ለአትሸብህ ዝያረት ለወደ ኦርዶጋን፣ ድወል ምውዳቅ ጸሓይ አፍሪቅያ፣ ቅብላት እርሃብ ወድያሁ ዲበ ለህለያ ናይ ሕበር ፊራር ዐስከርየት እግል ትስዴ ዐዱ ዱሊት ክምሰልተ አከደ። አግደ ሕስሩ ዲብ ድወል ምውዳቅ ጸሓይ አፍሪቅያ ዋዲ ለሀለ ርኢስ ኦርዶጋን፣ ዕላቀት ዐዱ ወአፍሪቅያ እግል ለአደቅብ ክምሰል ከድም ዲብ ሸሬሕ ጻንሕ ቱ። ብሪጣንያ ወኒውዚላንድ ዲብ ወቅት ቅሩብ እግል ልፈርመ ዲበ ሓስባት ለህለያ እትፋቅየት ትጃረት ዲበ አሳስያይት መፋሀመት ክምሰል ወደያ ሰብ ሰልጠት ክልኢተን ለድወል ማሌ 20 ኦክቶበር አተመረው። ርኢስ ውዘራእ ብሪጣንያ ቦሪስ ጆንሰን ምስል ናይ ኒውዚላንድ ተንጃሁ ላታ ጄሲካ አርደን ምን ቃብል እብ ወሳኢል እጅትማዒ ዲበ ወደየ ህድግ፣ ክልኤ ለደውለት ሐቆ ናይ 16 ወሬሕ መፋሀማት እትለ ነቲጀት ክምሰል በጽሐያ አከደው። ርኢስ ውዘራእ ቦሪስ ጆንሰን እሊ እበ ከስስ እተ ለሀበዩ ተውዴሕ፣ ለእትፋቅየት ዲብ ተስዲር ትፈግር ለዐለት ሜዛንየት እግል ትንቀስ ወኒውዚላንድ እግል ሰብ ምህነት ብሪጣንያ አብካት ሽቅል እግል ተአርሕብ ለትሰደ ክምሰልተ ለአፍህም። ርኢሰት ውዘራእ ኒውዚላንድ ጄሲካ አርደን እብ እንክራ፣ ለእትፋቅየት ዲብ ዕሙማይ እተይ ምን ገብእ ወእቅትሳድ ኒውዚላንድ ተረት ዛይደት ክምሰልበ አከደት። ቻይና ብቆት ጋዝ። እት መዲነት ሺያንግ ቻይና ዮም 21 ኦክቶበር ዲብ ቤት ብሌዕ እባ ለሳደፈ እንፍጃር ዕትሮ ጋዝ ዲብ አዳም ወመምተለካት መደረት ዐባይ ክምሰል ጀሬት ውካለት አክባር ሺንህዋ ሐበረት። እበ ብቆት እብ ሑዱ ሰለስ ነፈር ክምሰል ሞተው ለሐበረው ሰብ መቅደረት ዓፍየት ናይለ መዲነት፣ እደ ለገብአት ዲቦም ዝያድ 30 ነፈር ሕኩራም ሰበት ህለው፣ ዕልብ ናይለ ማይታም ምን እሊ ወለዐል እግል ሊዚድ ክምሰል ቀድር ወግሞም ሃይባም ህለው። እምበል እሊማ ለብቆት ለሳደፈት እቱ መጥዐም፣ ዲብ ድዋራቱ ለሀለ መባኒ ገሌ መደረት ክምሰል ጀሬት እቱ ለከበር እብ ተውሳክ ወዴሕ። እበ እንፍጃር ጋዝ ለልዔት እሳት እት ሐንተ መራቀበት እግል ትእቴ፣ ዝያድ 100 ለገብኦ አንፋር ውሕደት መቅሰነት እሳት እተ ወራት ክስአም ክምሰል ህለው፣ ውካለት አክባር ሺንህዋ እብ ተውሳክ ሕብርት ህሌት። ሓይሳም ወሓይሳት መተቅብለት አክባር ቀደም አተምም፣ ገሌ ምነ እግል ዳርሱ እግል እትገምግልኩም። ውቁል ልኡክ መሕበር አዋልድ አንሳት ኤረትርያ ዲብ ሩስያ እተ ገብእ ለህለ እድንያይ ወዕለ አንሳት ሻርክ ሀላ። እት ግዝግዛ ምዴርየት ሐማልማሎ ዲብ መርከዝ ዓፍየት ላልትፈረጀ እማት ዕልበን ዐቦት አርአ። ዮም ዲብ መራክዝ ክልኩል አቅሊም ምግብ እበ ጋፍ ሑሳት ላቦራቶሪ ሰማን መዋጥኒን ኮሮና ቫይረስ ክምሰል ረክበዮም ተአከደ። ናይጄርያ ወቱርክያ ዕላቃተን ዲብ አምን ወተጃረት ላለአደቅብ እትፋቅያት ዲቡ ፈረመያ። ብሪጣንያ ወኒውዚላንድ ዲብ አደቃብ ዕላቃተን እቅትሳደን ክስአት ክምሰል ህለያ አከደያ። እት መዲነት ሺያንግ ቻይና ብቆት እንፍጃር ጋዝ ሳደፈት። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።